ဒုရန်စကဘုရားသမုတ်ပြကြပါတယ်တမန်ရံကုန်မြို့လမ်းမြို့နယ်လမ်းမြို့နယ်တွင်ဒေါ်ရီရွှေဒေါ်ခင်ဝဲစောတမန်မေဆွေများမှာဒီဆောင်တန်သာသစ္စာညာရောမဟာသန္တနာဓမ္မဗိမာန်တော်ကြီးပြမြောက်ရေးအတွက်မဒီအလူတော်ငယ်ကြက်တဲ့တဲ့တမန်ဒီဟာသူဓမ္မသိင္ကြီးတိရိသူဓမ္မသိင္ကြီး ထောက်တာတော်ကြီးလှရုပ်ဝတီခင်ဦးရွှေတောင်ကြားရေးတပဟမင်းရံကုန်မြို့ကနေပြီးတော့ထောက်တာငွေရီသာပင်7နဲ့လျော်ကြီးတဲ့နဝကမ္မလူတော်ဝင်7သိန်းတို့ကိုလူဒန်းစကဘုရားသမုတ်ပြကြပါတယ်အတဘာလူချင်းချင်းများနဲ့တကွာယနေ့ယဝေတိတိမှတရားနာတရားထိုင်းကြွယ်လာကြပြီကုန်တော့ အလုံးသောအမိပါဒီကောမန္တမဆွေတော်မျိုးတယောက်ကိသုရအစဉ်အလုံးတို့အားဘုရင်များဂျေဇုစ်ဟောကြားရမည်တရားကတော့နိဒာနဝကတန်ယုတ်ပါဠိတော်ပရိစ္ဆာသမုပ္ပါဒခန်းနှင့်သစ္စာတန်ယုတ်ပါဠိတော်ခန္ဓာဝကတန်ယုတ်ပါဠိတော်နှင့်ဓမ္မသင်္ကန်းနေပါဠိတော် ဝိသုဒ္ဓိမေအထက်ကရာနဲ့မဟာတိကမဟာတတိပဒံပါဠိတော်တို့ကိုအခြေခံ၍ဟောကြားအပ်သောခန္ဓာဉာဏ်ရဒိဋ္ဌိပြပရိစ္ဆာသမုပ္ပါဒေနံတရားတော်ဤတဏ္ဍရာတော်ဤသို့မဟာကြားသိမြင်မနာကြားကြသိမြင် တရားပိုင်ရှင်ဖြစ်တော်မူသောသုံးလောကထွတ်ထာသဗ္ဗေညုမြတ်စွာဘုရားရှင်ကိုတော်မြတ်ကြီး၏ဂုဏ်တော်ကိုအာရုံပြုပြီးတော့နမောတက္ကသုံးချိန်ဖြင့်ညဉ့်ညာဖျက်ပြကရောလိုက်ကြပါအောင်စွ ဓမ္မဒါနကုသိုလ်ရှင်ကြီးများနဲ့တကွာ
ဒါပေမဲ့ဝိပဿနာအားထုတ်ရင်မဉ္ဇဉ်ဘုံညာတရားမှာလာဖရာလို့မိခဲ့လို့ရှိရတော့အေးဝိပဿနာပေတိတော်ကောင်းမေမဉ္ဇဉ်ဘုံညာကိုကျေစုပြုတဲ့ဝိပဿနာကတမျိုးမဉ္ဇဉ်ဘုံညာကိုကျေစုမပြုတ်နိုင်တဲ့ဝိပဿနာကတမျိုးရဲ့လို့ဒီလိုဝိပဿနာတမျိုးရှိတယ်လို့မှတ်ရမယ်နော်ပါပါဒါလည်းဘုန်းကြီးတွေအနန္တတကယ်ကျေစုရှင်ဘုဂုဆိုတော်များကြီး ဒီကတော့မဟုတ်ဘူးဝိနောက်၆ချပြီးတော့သေတိချာချာစစ်စစ်ပြီးတော့မှဒီအသေးချာကျေစုပြုခဲ့တယ်ဟောကြားတော်မူခဲ့ဆုံးမတော်မူခဲ့တယ်လို့မှတ်ရမယ်နော်ပါပါဘုန်းကြီးတို့ဒါဒီအဒီမောင်ဆန်းဆိုတာမိမိဆွဲမောင်ဆန်းပေါ့ဖခင်အလုံးတော်တွန်းထွက်တဲ့အခါကျတော့သူကလောကနေပြီးတော့မှလိုက်ရတယ်လာပြီးတဲ့အခါကျတော့နော်မှာတောင်းကမ်းပါဖခင်အလုံးတော်စံကိုပယ်ပြီးတော့မှ ဩဗြဟ္မာကြီးလာကတ်တဲ့သင်္ကန်းကိုဝင်ရောပြီးတော့မှအဲ့ဒီမှာမောင်ဆန်းကိုပြန်ပြီးတော့မှလွတ်တယ်အဲ့တော့ကြားတော့တော့လည်းမောင်ဆန်းကပါတယ်ပေါ့နောက်ဘုရားဖြစ်တဲ့အခါကျတော့ဘုရားရှင်ကိုတော်မြတ်ကြီးဘုရားပြည့်တဲ့အခါကျတော့ဒီကပိတ်လက်ဝတ်ကိုကျွားဖို့ရအတွက်ဘုရားကိုသွားလျှောက်တဲ့တန်းမှာမောင်ဆန်းလည်းပါတယ် အဲ့တော့အချင်းချင်းအမှန်မှန်တတ်တာကိုယ်စလဲတော်နဲ့တွေ့တာဘုရားရှင်ကိုယ်တော်မြတ်ကြီးကြွလာခဲ့တယ်နောက်မှမောင်ဆန်းကိုလွတ်တဲ့အခါကျတော့မှအဲ့တော့ဘုရားရှင်ကိုယ်တော်မြတ်ကြီးကြွလာမူလာခဲ့အဲ့တော့ကြွလာမူလာပြီးတော့မှအဲ့မှာတရားကျေစိတ်တိုင်မောင်ဆန်လည်းပဲအဲ့မှာသွားတော့ကတော့မင်းသားပေါ့ပြန်လာတော့သင်္ကန်းဝတ်နေဖြစ်အဲ့ဒီကစပြီးတော့မှတရားအထုတ်လိုက်တာတရားအထုတ်လိုက်တာ 45ပါနဲ့45ပါမြတ်စွာဘုရားကဘုရားအဖြစ်နဲ့နေတာဘယ်နှစ်နဲ့45ပါနဲ့ဘယ်နှစ်45ပါဘုရားငါမြေ45ပါပေါ့ဒါပေမဲ့ဒီမှာအရှင်စန္ဒဆိုတဲ့မြင်းမြဲဆွဲမောင်ဆံပေါ့နော်မင်းသားဝါရကလည်းမြင်းမြဲဆွဲမောင်ဆံပေါ့နောက်တော့ရဟန်းဖြစ်တဲ့ကလည်းအရှင်စန္ဒ ဖရဲနဲ့လက်ပေါ်တည်းအတူတူနေပြီးတော့ဖရဲရှင်ရဲ့အဆုံးမဟောရလက်ညှိုးတဲ့အညီတရားအားထုတ်နေတာဘယ်နှစ်ရှိလဲ40ပါပါ40နှစ်ဒါပေမဲ့တော့တာမမတည်ဘူးမဟုတ်တော့တော့တာမတည်လဲဆိုတာကိုကျေးဇူးရှင်ဆောပြရဲ့တုံးတက်ပြတော့ငါဖရဲငါဖရဲငါဖရဲဖရဲငါလို့အမည်ကိုငါလို့မင်းမျိုးမင်းတွေရဖြစ်တာ ပြတော့တောစတဲ့တော်လည်းခရီးမောင်စားစက်နာပဲပါလားငါတို့အမျိုးငါတို့ဖခင်ငါတို့မင်းမျိုးမင်းတွေငါဆွဲသိကြတယ်တတိထားနော်ငါဆွဲသိကြတယ်အဲ့တည်းမယုံငါဖုန်ကြီးငါကြောင်ငါကံငါနေရာတတိထား နော်ငါအေးငါရိပ်ပါဒီနေ့ငါအမြဲထိုင်နေကြဟုတ်ကဲ့ဟုတ်ကျုံကျုံတို့လေးထိုင်မောင်ဆန်ပြောပါလေမောင်ဆန်ပါတိုက်ဆန်ကုန်များရှိခွလို့ပေါ့ဗျာဟိုညဘုသူကြောင့်ပြောတာ ကျောင်းပြောတာရန်ကုန်ကရုပ်တည်တယ်ပြောရဲပါဘူးဗျာကဲရန်ကရုပ်တည်မောင်ဆန်နဲ့တူသလားမှန်ပါဗျာမတူပါဘူးနေရာတူတာကလွယ်ရင်ပေါ့ဟုတ်ပါပြီငါနေရာငါဘုန်းကြီးငါကြောင်းမှာအောက်ချုပ်ကတ်အဲ့ဒါကဲအဲ့ဒါပြောတာဟာတိတ်ကျွတ်ဆက်ဆက်နေတော့မောင်ဆန်တိတ်ကျွတ်ဆက်ဆက်နိုင်တာဘာလို့ဒီစရနေတော့သူ့ဟိုကလက်ကားလေး ကုမနီယာလာယူနေတာလေဘုန်းကြီးကဒိတ်ရှိတာဟုတ်နှစ်ဆော့ပြခေါ်ပြောတယ်မောင်ဆန်လာညီဝမောင်ဆန်အဲ့လိုမပြောရဘူးဟိုကိုမကြီးတွေဆိုတာငါရှင်ဒီမြေကြီးကဲ့သို့တိခံတော်မူနိုင်ကြတဲ့ကိလေသာအာတော်တရားလေးပါးကုန်ပြီသားညီဝအဲ့လိုမပြောရဘူးညီလေးဖခင်ကခေါ်ဆုံးမှာဖခင်ရှိကြတော့ဟုတ်ပြီဟုတ်ကဲ့
မမတင်မကွာဘုံပြောပါလေရမွားပြိတာနဲ့ကွာဘုံပြောပါလေဟုတ်ပြီဟုတ်ကဲ့မမတင်မကွယ်ရကြနမထောင်းပေါင်းသူနေကြလို့သူပြောတယ်လို့ပြောတာရွေးကြလို့ရွေးတာကောင်းတယ်အဲ့ဒါပြောတာပေါ့ပြန်မပြောနမထောင်းပါလေပြန်မပြောနမထောင်းဘုရားရဲ့ဆရာဘုရားရဲ့ဆရာတို့တို့တော့ရန်ကုန်သူရဲ့ဆရာကိုရှင်နေဦးမယ်ဘုရားဆရာတို့ဘုရားတာပြေတာဘုရားဆရာတို့ဘုရားဆရာတို့တော့ကောင်းမှမှတ်တာတတိဆုံးမသိခက်တာကွာအမေညီတော်မရဘူးကွာအဲ့ဒါပုဂ္ဂိုလ်ရဲ့အကြက်ခတ်ပေါ့လေကိစ္စတခုပေါ်လာလို့ညီလို့မရဘူးဆိုတော့ကအဲသူ့လက်အတ္တငါလက်အတ္တအတ္တချင်းတခုကွဲတွဲတော့လက်ကွဲတာဘောကွဲဟုတ်လားအမှားအမှားကြီးပြလို့လည်းပါပဲလို့ဘယ်လိုလဲချိတ်တယ်ဆိုတာဂျိတ်ဂျိတ်ချင်မှချိတ်တာအဲတစ်ဘက်ကဖြောင်းတယ်တစ်ဘက်ကဂျိတ်ဆွဲစမ်းရပါပါရပါမယ်ဆွဲပါမချိတ်မဲ့တာမချိတ်တာဆွဲလို့တော့ရပါမယ်မချိတ်ဘူးဘာဖြစ်လို့လဲတစ်ဘက်ကဖြောင်းတာကျဲတယ်လို့ကောက်ပြီးဆွဲမချိတ်ဘူးအဲတစ်ဘက်ကလည်းဂျိတ်တစ်ဘက်ကလည်းဂျိတ်ဆိုဂျိတ်ဂျိတ်ချင်းပြောလို့တော့ချိတ်နေတာမှားမှားလားရဲ့ကွန်းဆက်တော့ဖြစ်ပါအောင်ချိတ်တယ်ဟမ်တက်တက်လုံးဖြစ်မရအောင်တက်တက်လုံးပြင်မရအောင်တက်တက်လုံးနာကြည့်ချက်ဟုတ်လားဟင်အရှင်ဒေဝရကလောင်းလို့လို့ပေါ့ရွဲကုန်တဲ့ရက်ကနေတော့အလောင်းတော်ကြီးကိုချစ်ခဲ့တာနောက်ဆုံးပစ္စည်းမဘဝိကဖယားဖြစ်တဲ့ဘဝတော်မှာအရှင်ဒေဝရအဖြစ်နဲ့ကြောင်မောင်းစင်သူလက်ကြံခဲ့တဲ့ခြေခါနေတဲ့ခြေကြီးမဟုတ်တာဗျာတကံကလုံးပါလာတဲ့ခြေဘာခြေလဲမင်းဒိဋ္ဌိခြေဘာခြေဒိဋ္ဌိပါအဲ့ဒီဒိဋ္ဌိတန်လန်းနဲ့မောင်စံတရားအထုတ်လိုက်တာ44နှစ်တာကြာပါရောဘာတရားတူမှမရဘာတော့တယ်မလားမလည်းမသိအဲ့တော့မြတ်ရှိခိုးတော်မြတ်ကဆုံးမဆုံးမတာပဲရှိတယ်ဒိဋ္ဌိရဲ့လက္ခဏာကတော့ကျင်းမမမြင်တော့မမြင်တော့မြတ်စွာဘုရားကနောက်တဏ္ဍပရိသတ်ကမှပြောဘူးလို့ပြောရမှာကဲချစ်သားတို့မောင်စံကိုငါဘုရားရှင်ခိုးတော်မြတ်ဆုံးပါတယ်တခါတလေကလိုအပ်မြတ်စွာဘုရားပုဂ္ဂလဒိဋ္ဌာနေတယ်လေပြောတဲ့ပြောတဲ့ရာကိုပြောလိုက်ရတယ်။မောင်ဆန်ကိုငါဘုရားရှင်ကိုရောမြတ်ကြီးဆုံးမ။ဒါကြဖះရမဆုံးမလို့မောင်ဆန်ကတော့ကဲနေတာပေါ့လို့ကျဲတဲ့တန်တာလေးထင်လာမြင်လာမှမလို့လားဘုရားဆောဗျာ။ဒါကြောင့်မလို့မောင်ဆန်ကိုငါဘုရားဆုံးမခဲ့တယ်။ဟဲ့သူဘယ်လိုမှမပြင်ဘူး။အဲ့တော့ငါရှင်ကမောင်ဆန်ကိုဗျမတန်ထားလိုက်တဲ့။မောင်ဆန်ကိုပါလိုက်တော့ဗျမတန်ထားလိုက်ပါဗျာ။ဗျမတန်ထားလိုက်ဒီမှာတန်းတာဆိုတော့မောင်ဆန်တယောက်မှစကားမပြောနေတော့မောင်ဆန်ရဲ့တာမှုနာမှုလူမှုရေးကိစ္စဗာရေးကိစ္စဘာနဲ့မှမဆက်ဆံနေတော့ဒီလိုပြောလိုက်ရတာအဲ့ဒါဖယားရှိခိုးတော်မြတ်ဆုံးမလို့ရရင်မရဘူးမှတ်ပြစ်တယ်ဆိုတော့ပြောလားဟိုဓာတ်နဲ့တက်တာဒုနဲ့ရဲ့ဓာတ်ပြတာမဟုတ်ဘူးနော်သတ်ပြစ်တယ်ဆိုတော့မဆုံးပါတော့ဘူးပြောလားအဲ့ဒါမှတ်တာခုနှလုံးသားရဲ့ဂျွတ်ဆက်ဆက်ကြောင့်သူတော်ကောင်းတွေရဲ့ဆုံးမတုံတင်ခြင်းဩဝါဒကိုမခံယူရတော့ဘူးဆိုရင်အဲရှင်ရဲ့နဲ့ပြင်းတာပြတာဘဝလားရှင်ရဲ့နဲ့ဘာဖြစ်သွားလဲပြင်းသွားတာပဲအဲမောင်ဆန်ဘယ်သူမှစကားမပြောတော့ဘူးခဏဘုရားရှင်ကိုရမယ်ကြီးပြိဋိဘံဆန်သွားတဲ့အခါကျတော့မောင်ဆန်အကုသရာဖြစ်တော့လေနောက်ကသူမာနတွေထောင်နေပြီးဒိဋ္ဌိတွေပြင်တာဖယားဖယားဖယားငါဖယားငါဖယားဖယားဖယားအကုနဲ့လေမြတ်စွာဘုရားပြိဋိဘံဆန်သွားပြီဆိုတဲ့အခါကျတော့ဟာသူတရားအရောဖြစ်ပြရတဲ့မြင်ပါလေသူတို့ဝင်းနေကဒိဋ္ဌိကြောင့်လို့တော်တော်ပါတည်ခွင့်ရရလားရပါဘူးဗျာ။နောက်ဘုရားပြင်းနေပါဆောင်ဘူးမှလည်းသူ့ကိုစေဖို့ချောပဲမရှိတော့ဘူး။စကားလည်းပြောတော့စေဝိုင်းပြင်းဘက်ကိုရောက်တန်ခါစီးပြင်းဘက်ကိုရောက်သွား။အာရယာလည်းငဲစရိဇတ်ယောဂါလည်းဆွဲတော့မယ်။အဲကြတော့သူနေတာကပေါ်တန်ပြီ။အရှင်အနန္ဒာကတာဝတိ။အာဟုဇရာဆိုလို့အရင်ချာဆိုတော့အရှင်အာနန္ဒာရှိတယ်။အရှင်အာနန္ဒာစီပြေးမှာလို့ဆိုတော့အဲ့မှာတခါလဲကမရန်ကြောင့်လို့ပိတ်အေလိဂျီထမ်းကိုပြေးချလာတာဝတိ။ကဲပြေးလာပြီးတော့မှအရှင်အာနန္ဒာကိုခါလဲတခါလေးတော့တော့ဖဲ့ပဲသူတို့တပိတော်ပါပဲတပိတော်တို့တပိတော်တွေအများကြီးပဲတပိတော်တို့စန္ဒပါပဲ။အော်အေးတခါလေးပွင့်ပြီအေလိဂျီဘုံနဲ့ပြေးချလာငိုလိုက်တာတူတူပါဒီကောင်ကြီးပြစ်မထားပါနဲ့ဒီကောင်ကြီးပြစ်မထားပါနဲ့အရင်ကတခြားယဟန္တာတွေဆိုသူလည်းတရားတောင်းတယ်လေ
Tapi dong semua aja bang, kan ni mau saya baru semua aja bang. Ni memiu memiu ni ikut. Paya ni amiu dor lah. Tu semua aja bu, cakap amiu memiu. Betul mah tu semua semua aja. Betul mah semua lah. Nada, nada. Pijar ya kau cakap bawah ni. Lihat orang sesat, ingat naga ni, ini pinggul betul ye dek. Ani tadi jauh lah. Kukuku. Manis sami jawazine. Tila bhyadana bhima kewi nai jawazine. Kuchi dia tisiye. Lurore maturo no. Bhashwi, bhayaru, bhagondai, bhaana, bhapawa, bhalui luwe, pshinne pshinne. Sarira dhinyam tisilo, tanna magna dhikhine, tendang jela re pokuri. Chini yaya kyaunle tuami suyin. Pelibat kata umat surah nubay. Tu nalung narega sarida ya jasimua. Tu kutu perintah cara kami patuh kita. Ludole matuhiro. Matuhiro. Menahiro. Tejau si akau me. Alam bapak ya lah. Kuma asin sana alim cipta. Dane asin anana sono asin anana si yaw lah. Yaw lah asin anana. Sina dia kemudian libi bawa umpia. Sen anak-anak kemudian beli apa dia ke? Siapa siapa di dalam no? Ah, dah ada orang ni ni ya. Gua sih ni ambil le. Siapa di dalam ni ni dia? Sen anak-anak kemudian tunggu tak? Oh, tipu ku. Siapa ni yang mahir kan ni? Pabel tu biar biar ni mahir lah. Cilek dia kat dalam. Oh, dedi cawu. Baca. Baca. Ni bang bela patuk. Baca. Baca. Yang tu dia ada dalam lezat ni cawu. Hari dedi telung kan ni, laser ni ni macam mana? Ni bang laser macam tu bang siapa? Siapa? Betul siapa tu? Siapa? Kalau macam saya soal jaga, dedi berana berana, dedi tenado dina wong syeri, tenado dina wong syandana dedo kah mama syeri. Hari dedi diundo na wong siapa? Ni cenderu dia atur kuat. Na dedo kah mama syeri dia. Kalau macam dedo kah lekam belum nyampe. Hari yang mungkin naik mulai tora bermati naik, naik bangunnya mahu mampu naik mulai dia. Kedudukan itu. Kadang, jadi tangan naik, sun dia wibat naik, aneh naik wibat naik. Bau wibat naik. Aneh wibat naik. Kenapa bau wibat naik? Aneh wibat naik. Kenapa wibat naik? Namanya ni. Aneh le wibat naik, aji le. Jawa. Di wibat nana ni mahu kau biar apa tu cak? Biar apa? Jadi dana ni sum dia wibat nari. Aye wibat nari. Jadi tu artinya nak kau biar sudah wibat nari. Aye wibat nari. Wibat nari apa nama dia? Nama dia apa? Nama dia mah aneh wibat nari yang cobi kado kudo daya yue nekaya. Hei aneh wibat nari yang cobi kado kudo daya yue nekaya. Allah kah sih telo pun lu biar no. Wibat na aduh lah, wibat na kudu lido mian hula. Kudu diri tanah na atom ni dia aduh aja malu. Mana aku jangan lepas no? Ya. Ah wibat na. Aneh wibat na. Pantang na atom. Diri tanah na atom. Eh, datang diri tanah na atom ni dia wibat na di. Aneh wibat na. Diri ku artinya na kuabi sudah wibat na di. Aneh wibat na. Wibat na tu dua kuas. Di dalam yang mana? Di asing dia ni mana aku? Tak anak anak tak kerja tu je mogo solat biaya. Tiada cipta jago. Paling dua orang tapi kamu ni hendak di cuci ramah. Pria ti paling dua orang ni sahun turun. Yang masa kan yang mana ni? Ibu ibu ni yang biar biar malu. Pemandu biar cipta sana ni tu apa? Hai bonyo tu kodi kodan ni tu. Betul lah mana saya tak biar naik mamlai. Biar biar naik mamlai jadi asli aku nak anak do. Yesus si mogo solat biaya kau Yesus ya. Alai. Kasi orang biasa dah lakukan le, mahu lawu soyan. Biar di sini yang tuh, siapa boleh lawu dia? Bapa ni tu orang si dah, bo. Tuh dah bukan mana ni sahaja ni, masa kan ni mana ni? Hai, pilih yang apa? Mempunyai mesodai yang lebih di Bali tu dia, perlu cari di pihakoma. Tuh yang melonggar lebih banyak. Kunci dan ciri sih mahu solat biasa kunci Yesus ni, amai. Kalau mana ni kekere, orang ni beri kabri ya, tuh baru ni aku tinggal ni lah.
ပေါ်ပြီးတမ်းကြတော့ပါဠိတော်တွေဆိုတိတ်နဲ့နဲ့တဲ့တရားတွေကခန္ဓာဝတ္တပိုင်းသစ္စာပိုင်းယုတ်ဟာတိတ်နဲ့နဲ့တာတွေပြအဲ့ဒီနဲ့နဲ့တဲ့ဓမ္မတွေကိုခန္ဓာညံ့ညောက်သဘောပေါက်အောင်ပြောသွားတာဗျာမလေးလက်ပြားခါလောက်တယ်ဒါကြောင့်ကျေးဇူးရှင်မင်းကတိပိဋကတရားဓမ္မဗန္ဓာဂါရိကတိပိဋကအာရိကမိကဖြစ်တော်မူသောဘုန်းကြီးတို့ညမနိုင်ငံရဲ့ပထမဦးဆုံးတိပိဋကတရားဖြစ်တဲ့ကျေး
chi ba le ye ba ti de le lo mi do dhamma kati ka ti de le ba ye de le dhamma kati ka ti de le pi lo pu ri ye chan mi a chot prathama maha gandang so lo pya di chan mi chan mong tay ya che pu su twa le no a lo chin chin pu ri ye maha gandang so lo pya di ga mogu so lo pya di ho da ba lo tbo da ma che pe le so lo yi mogu so lo pya di ya yahana so yin ne tam ma yahana mo bu le Pati nambida patta yahana. Ada pati nambida, dhamma pati nambida. Allah mada nene kekere teyao, lupain nabok khanda nyeo, yore niyam nyaro, mogo sura biaya santen lao te, nyema dira seya ide. Ane ngaya tatao ma dhamya tapapo la de. Nauta poza achao shibu. Nina shibu roka unyiri ha. อารมณ์บ่เลยนะอ๋อยกขึ้นโพธิ์รู้มาตาตนะปุญญะตีนศีลปุญญะวันตาวะลาพี่เนาะอัปปปุญญะกระทะสิปกติคือมองไม่ได้อ่ะอะไรก็ชี้จริงแล้วปารมีชี้สอกุตุอภูมิจักอะกุรู้เสียบ้างตะมาบ้างนี่ก็ตุยได้มั้ยใช่มั้ยล่ะอารมณ์บ่เลยล่ะเองนะครับก็บงกันนี่กูตีบ่เปียเนาะเอ๊ะนั้นจังมั้ยล่ะอารมณ์เนี่ยสอบยากถ้าพี่เราบ่เปล่าเลยสิ ဒီဒိဋ္ဌိကအလုံးမတန်မှအရေးကြီးပါတယ်ဒိဋ္ဌိတန်လာနေတဲ့အာထုံနေလို့ကတော့ဘယ်နည်းနဲ့မှတရားလို့တရားများမရဘူးဒီလိုဟိုအားနေတဲ့ဝိပဿနာနဲ့အားကြီးတဲ့ဝိပဿနာနှမျိုးရှိတယ်ဆိုတော့တရားမျိုးကိုမနာဘူးတဲ့ပုဂ္ဂိုလ်ကတော့ဟိုးဝိပဿနာအတူတူပါပဲဟိုးအတူတူပါပဲမတူလာမှအတူမတူပဲနဲ့ဟွန်းဝါဝါမြင်လိုက်ရွှေစစ်ချင်လို့ကတော့မစင်ပုံနဲ့ညားပါပဲ တော်ရင်းနေတဲ့ပဋိထေမှာရောက်တယ်ဂူတော်ကောင်းတဲ့လူကြီးပဲဟွန်းစင်စားတကြောင်ဒီဒိဋ္ဌိတန်လန်းတဲ့အာထုံတွေလို့ကတော့အနန္တကတိကျေးဇူးမဟုတ်ဆိုတော့ပြရရအုံဒီစီစုံရှာမတိအမတိဘိုက်တဲ့ဝင်ဝင်သွားမယ်အရိယာတော့ဖြစ်လာဟာဒီဒိဋ္ဌိတန်လန်းတဲ့အာထုံတွေလို့ကတော့ရေသူမတာစပိစီတင်ပေးလို့ရချင်ရမယ် ยาบะยาบะมะนาโลยาบะครับอะลุเนี่ยยาบะครับเอ้อะไรฉะนั้นมาบะเลยเยตุมะกะตาฮะสะเปยจิตะตรากอนโตพะมุนโตดิฏฐานะเนี่ยเตยอัฐุเนี่ยก็เบนี้เนี่ยมาอะริยะปิเสอาจารย์ใช่ครับเอ้ะแต่ก็อะริยะปิเสบะตุนานาเผยยามเลยใช่ครับอะกะจังมุโลดุติยะอัฐุตาบาโลจินโลละเฮ้ ไกลเล็กกันโลจินะสมมุติเช่นเราอาจิเดอุปัตตนะนี่ก็รู้แล้วเนาะอาจิเดอุปัตตนะเนี่ยอโจวิงาတော့กุโตเลยะไม่ปัตเตยะเปล่าอุ๋ยกุโตเลยะไม่ปัตเตยะอันเนี่ยอุปัตตนะอโจวิงากุโตเลยะไม่ปัตเตยะอันจิเดอุปัตตนะอโจวิงากุโตเลยะไม่ปัตเตยะอะแล้วทุกปละวิปัตตนะเนี่ยกลวะวิปัตตนะ အဲ့တော့ကျွန်တော်တို့ဘုံမလို့ဒုက္ခလအားကြီးတဲ့ဥပဒနာလေးဖြစ်စေကျွန်တော်တို့မြတ်စွာဘုရားကဘယ်လောက်ဒီဒိဋ္ဌိပြုတ်ကိုအရေးကြီးပြောတယ်တတိယဝိယအောမတ်တော်တရှမာနောဝမတ္တိဘယ်ကံရဒိဋ္ဌိပဟာနာယတတောပိကုပရိပစေသိတိချာချာကိုပြောလားနော်အဲ့အခေါင်းကြီးလောင်ယောဝနာစုနေငါလောင်နေတဲ့မိစုနေတဲ့လည်းမမတော့ကွာငါရဲ့အခေါင်းငါရဲ့ယံပတ်ဆိုတဲ့ငါဆိုတဲ့ဒိဋ္ဌိကိုအရင်ဖြုတ်ပါ ဟုတ်လားဒိဋ္ဌိကိုအရင်ပြောကြတယ်။ဟာပါလို့ဆိုတော့မီးလောင်တည်လဲတဘွားပဲဒုက္ခရောက်ပါတယ်။လှန်စုကြီးတည်လဲတဘွားလဲဒုက္ခရောက်ပါတယ်။ဟာဒီဒိဋ္ဌိတဏ္ဍာနဲ့တည်ပြောတော့တဏ္ဍာနာလုံးဒုက္ခရောက်ပါတယ်။ဒါကြောင့်သူတော်ကောင်းတို့ဘုရားကအရေးကြီးဘုသူ့အရင်ပြောကြတာ။ဒိဋ္ဌိကိုပြောတာ။ဟုတ်ဘန္နနာဂါရတုတ်မှာလည်းပဲဒိဋ္ဌိတဏ္ဍာနဲ့အာထုံတော့ဒါကြောင့်လို့လဲ
Tu dana dila bawa nama yang kamu lili karena dia wibadna alat deh.
ဒီဆွမ်းတဲ့တဲ့ကျူးစမ်းပြီးကွန်မြန်အတုကြတာဘုဒုက္ခရောက်ချင်လို့လားဒုက္ခကလွတ်ချင်လို့လားဒုက္ခကလွတ်ချင်လို့ပါဘုရားလွတ်ချင်လို့ပါဘုရားတကယ်တရားရဲ့လားတရားပါဘုရားဟုတ်ရဲ့လားပါပါအဲ့တော့ဒိဋ္ဌိနာနာပြုဒိဋ္ဌိဖြုတ်တယ်မှာရှိတဲ့ဝိပဿနာသည်အာရှိတယ်ဘုရားအဲ့ဒီအာရှိတဲ့ဝိပဿနာကဘယ်ဉာဏ်ကိုကျေစုပြုဘယ်ဉာဏ်ကိုကျေစုပြုမဉာဏ်ကဘုဒုကိုမြင်မှောက
ဒီဟာတို့ကဘာလို့ကျွန်တော်လဲမြင်ရတဲ့သူတို့ပါဘယ်လိုဘာလို့ပြောရလဲနိဗ္ဗာန်ကိုမြင်နိုင်တာဒီဘယ်ညာလဲမြင်ရပါဘုရားမြင်ရလို့ချင်းဘယ်လိုဝိပဿနာအားထုတ်မလဲအားထုတ်ပါဘုရားအကြည့်တဲ့ဥပ္ပန္နပြည့်ကျင်ဘယ်လိုရှိတာဖြစ်ရမလဲမြင်ရပါဘုရားဒီတိရှိတာပြည့်ကျင်ခန္ဓာပရိစ္ဆတ်ဘောပါနားလဲအောင်လောပါမယ်ဒီလိုပြောချင်ရင်ခန္ဓာပရိစ္ဆတ်ဘောပါနားလဲခြင်းရင် ສາບລິສັດທະມົກປະສຸດາກະອະຄຸສະໄວ້ບໍ່ເນາະຫຼາຂ້າຍຈະຕາສະໄວ້ເນາະຖောက်ໄປເຂົ້າມາບໍ່ເນາະເອົາສາບລິສັດທະມົກປະສຸດາອະຊີກະເຮີສາບລິສັດທະມົກປະສຸດາອະຊີກະເນາະພະຍາຈ້າງອະຊີນັ້ນແຫຼະພະຍາຈ້າງອະຊີກະເນາະຄັນດະປະລິສັດທະມົກປະສຸດາກະອະພີມັນເຮີແບຍຍາວຈ້າງອະພີມັນແຫຼະ ပရိသတ်သမုပ္ပါဓမ္မအသိဉာဏ်မရရင်လေသူတော်ကောင်းတို့ဘုံဘုံတို့ကိုမပြောနဲ့လေးအသိချင်းတဲ့ကဘာတသိပါဠိဖြည့်ထားတဲ့ဘုရားအလောင်းတော်မှဘုရားမဖြစ်ဘူးဒါတော့ပေါက်တာနော်ဒါတပြားကိုယ်တိုင်ဝန်ခံတော်မူထားတဲ့စကားပါဥဒ္ဒံကတာဥဒ္ဒံဆိုတာကဥဒ္ဒံကျွေးရင်လည်းဥဒ္ဒံကျွေးရင်လည်းကြောက်တယ်နော်ဥဒ္ဒံကျွေးရင်လည်းဆိုတာကိုယ့်ရဲ့ရည်မှန်ချက်ပန်းနေ အောင်မြင်သွားတဲ့ကြောက်သွားတဲ့ဝမ်းမြောက်ဝမ်းသာကျွေးနေတယ်လို့သုံးရတာလေနော်မိမိရဲ့ပန်းနိုင်အောင်မြင်သွားတဲ့ကဝမ်းမြောက်ဝမ်းသာဂုံယူဝင်ကျောင်းသာပြောဆိုတဲ့စကားကိုဥဒ္ဒံကျွေးနေတယ်တဲ့သုံးတယ်နော်အဲ့ဒါဥဒ္ဒနာကထာလို့ပါဠိတော်မှာကျတော့အဲ့ဒီမှာဖယားရှိကိုယ်တော်မြတ်ကြီးအဲ့ဥဒ္ဒနာကထာမှာဘာပြောလဲယရဟဝေပါတုဘဝေတိတ္တမအတ္တပိနံဇာယတောပြမနတ္တံ အာဒနာကိင်္ဂဝပယံဒိတပါယတောပါဇာနာဒိသဟေတုဓမ္မဟိုဒီကဘုဇ္ဇုတော်လက်ခါတာဘုရားကျေးဇူးရှင်စောတော်တန်ခါတော်များဘုဒ္ဓဘိသင်္ကအမေကစားတင်မင်္ဂလာခန္ဓာမှာဆိုလို့ရှိရင်ရှေ့ရဟန်းပညာရှင်လူပညာရှင်တို့တော်ကောင်းကြီးတွေကဘုဒ္ဓဘိသင်္ကမင်္ဂလာအမေကစားတင်မင်္ဂလာအစီအစဉ်မှာထည့်သွင်းပြီးတော့ဆိုပြထားတယ်ဟုတ်လားနော်အဲ့တော့ဒါအမေကစားတင်မှာတိတိကျကျဟုတ်ထည့်သွင်းပြတာ ရဟဝေဘာဒဝေဓမ္မအတ္တပိနံဇာယတောပြမနတ္တအာဒန္တသင်္ကာဝဘယံဒိသဗ္ဗယံတောပါဇာနာတိသဟေတုဓမ္မဓမ္မလို့ပြောရလဲဆိုရင်တရဝရီတန္တရာမှာကိုနာတိဒုက္ခအလီလီတဲ့ဒုက္ခအမျိုးစုံကြောင့်ဒီတာထာဝရဘုရားကကြားပြမှာပုဂ္ဂိုလ်တူတူတယောက်ကဖန်ဆင်းလို့မဟုတ်ဘူးအေးတဲ့အကြောင်းဓမ္မကြောင့်အကျိုးဓမ္မပြောပါလေအကြောင်းဓမ္မ ကျွန်တော်အကြောင်းပါဘုရားကျွန်တော်ပါဘုရားအကြောင်းဒီပရိသအကျိုးဒီဘုရားအကြောင်းဒီပရိသအကျိုးဒီဘုရားပေါင်းလိုက်တော့ပရိသဘုရားအဲ့ဒါဖြင့်ပရိသသမုပ္ပါအနုလောမဆိုတာကတတဝရရဲ့တန္တရာရှင်းလေပုံဥနာတိဒုက္ခအမျိုးဆုံးရောက်နေပုံငါတိခဲ့ပြီတဲ့အကြောင်းဓမ္မကြောင့်ကျွန်တော်ပါ ထာဝရဘုရားကြားပြမှာပုဂ္ဂိုလ်တူတယောက်ကဖန်ဆင်းထားလို့တတဝရကခန္ဓာအမျိုးရတာမဟုတ်ဘူးတဲ့ဒုက္ခအမျိုးရောက်ကြတာမဟုတ်ဘူးတဲ့အကြောင်းဓမ္မကြောင့်အကျိုးဓမ္မအဲ့ဒါအကြောင်းဓမ္မလည်းပုဂ္ဂိုလ်တတဝမပါသလိုအကျိုးဓမ္မလည်းပုဂ္ဂိုလ်တတဝမမပါဘူးတဲ့အကြောင်းဓမ္မကြောင့်ပါလေကျွန်တော်အဲ့ဒါငါရုံသိတယ်ကွာတဲ့ပြီးတဲ့အခါကျတော့ယတဟဝေပါတုဘဝေတိတ္တမအတ္တပိနံဇာယတော
ကျောင်းချွရင်ကျောင်းချွရင်အော်တတ်တော်ပါလေဦးနာတိဒုက္ခကလူငယ်ချင်းအကျောင်းကိုချွတ်အောင်လုပ်နိုင်မှာအကျိုးတွေနေအိမ်မှာပါလားလို့ငါဒီတိုင်းမြင်ရတဲ့ကွာအကျောင်းချွရင်ချွရင်ပါအကျောင်းချွရင်ချွရင်ပါအကျောင်းတိပရိသတ်အကျိုးတိမဟုတ်ပါတတိယကထာလာပြီ
ยะราหะเวปะตะวะเนตัมมะอาตะปิโนสะยะดะปะมะนะตะวิรูปยันไตตะติมะระติตะตุริยะวะอ๋อบันตะยะอมันตะลิกันธรรมะเปตะเลยไอ้ขันธปริสัตตมุปปะกุปันปัญญาญาณเลยปิ๊ดงาพะยาผิดตะกว่าရှင်းล่ะครับพะยาขันธปริสัตตมุปปะกุนานเลยติสสาไม่ติเวเนพะยาผิดตะละโดงกันใช่ครับ ခန္ဓာပရိစ္ဆေသမုပ္ပါဒကိုနားလေပြီတစ္ဆာတိလို့ဘာဖြစ်ကြတယ်ဗျာ။ဒါကအာလုံးသူတော်ကောင်းတို့ဘုံဘုံတို့လည်းပဲသောတာပန်တကယ်ကအနာကရဟနာဖြစ်နေအေးပြည့်ပြည့်အစုံပြည့်တဲ့နိဗ္ဗာန်ကိုမြင်ခြင်းနဲ့ဆွင့်ရှင်ဟုကခန္ဓာပရိစ္ဆေသမုပ္ပါဒနားလေပုံမလုံလလိုလား။ဟုတ်ပါဗျာ။ဘုရားဟောတဲ့အစင်တော်ဒါကအစင်မှန်လျင်နိဗ္ဗာန်မြင်အစင်မှန်မှနိဗ္ဗာန်ရ။ဒေသနာညာနာနုတာ
show mati, apian mati, apian mati, tamara amian mati, wibadana amian mati, asyugga mati, asyunya mati, penya mati, barama mati. Apian mati, apian mati, tamara amian sura, bama mati, wibadana amian sura, bama mati, zutu, yutai. Taino ga apian, nara di dapo, cina di dapo, au na di dapo, pura di dapo. Taino beli tini una, teya ati ya belu, seja mati ni gara, tertogu alueji, luege belu, mapa. ရှင်းလာရဲ့အကျောင်းဆိုတာဘာမှလည်းမသိကြဘူးအကျိုးဆိုတာဘာမှလည်းမသိအကျောင်းကျိုးကိုဘာတခုမှနားမလဲကြဘူးဘုရားရှိခိုးတော်မြတ်ကြီးကလည်းဟာဝိဇ္ဇာစရဏနာမနောမင်းတို့တိပိမှအချင်းမှာကွာတဲ့ပါတယ်တိပိမှပါဗျာတိပိမှအချင်းမှာလို့ဘုရားရှိခိုးတော်မြတ်ကပြောပြီးမယ်လည်းပဲငါလီငါတို့ပကိုးရောက်ရောက်ငါမြင့်ငါဆန်စကိုင်းရောက်ရောက်ပဲကိုထင်ရကိုလောက်တာကုသိုလ်ရဲ့တဘာဝဟုတ်ကွတ်ဟုတ်လားဟေး
ဒီကတော့လေအများကြီးလေးလာပြီးတော့မှအတေချာဟောကြားတော်လမ်းသူပေးချတော်ပေးတယ်လို့ခဲ့တယ်လို့မှမယ်နော်ဒါဆိုလိုပြန်ကြည့်ထွေးခဲ့တယ်လို့မြင်ယူပါမယ်ဖယံပေးတဲ့လမ်းစဉ်အတိုင်းတိတိကျကျလိုက်နာခဲ့တယ်လို့ဒီလိုပဲသဘောပေါက်ပါရှင်းလားဒါပေမဲ့တို့ကခန္ဓာပရိစ္ဆေသမုပ္ပါဒ်ကိုနားလည်အောင်လုပ်ကြဆိုတော့ဟောဆုံးကရုပ်လို့ပြောဆိုသွားတဲ့တည်းမှာအလွယ်ကျမ်းမှန်ဤစေအာတိတန်တာမတရားမ
priyati. Alu aja mas sura ka? Tise ati sura paripati. Tise ati sura? Ano, tiga presa mabade khandari arnari dadi penyati paramati asyugani asyunyani tempari upatrari. Nah, tenjapi namo no? Ali tenjapi nade ko turakan akulo leza lai na na thong do. Tenani tet ni dago alu aja mas kore. Ano, lanse jaja tivi suenu. Kwako khanda bo nyayao. Selain doma, juga milik kuamnya atau bidoma. Kuduinya milik pelara ko, tisi hati. Kuduinya milik pelara wala. Kaja, alu aja ma, tisi. Alu aja ma ka, priyati. Alu aja ma ka, tisi hati suraka, priyati. Kaja, alu aja ma sura, tinyati. Alu aja ma sura, tisi hati suraka, tinyati. Tinyati ma, tinyati do. Priyati ma, priyati do. Ati ma, acendo. Bapak bina? Tak payah, payah ya lazim. Waisa sarana tanpa na, waisa timu sarana acendo tanpa na yesu. Ati acendo na palu me yesu ma kalenye. Nek bangun ya mau bina ini. Shema. Raja malu, alu aja ma, tisayati, tanra ma, kejari. Ano tanggara ni tu yang ni yang ni yang di bawah ni. Ano tanggara ni jor. Hat tanggara sura bajor ada ni. Oh na te kaka kaka sibir babi tanggara. Yo. Oh na te kaka kaka sibir babi tanggara. Unna te kaya ada bahasa tu bawah ni. Unna te kaya ada Kanda sudah kuna dikata. Dini ama tantra nemi malay, no? A tantra nemi apa itu? Kanda tantra ne bawa tantra. Ya balik. Kanda tantra ne bawa tantra. Kalau bawa tantra sura. Ate jande kuna dedi bawa tantra. Hei, ate jande kuna dedi. Bawa tantra. Bawa tantra aku tuye. Tawiga nyanyama. Bawa tantra aku tuye. Tawiga. Kadang juga tu pemandu yang payah alam tu tidak dah menda. Kain toto mes sudah kadang nado piala nama ini mana baru. Baru tu. Alma kurnati sudah nama itu mahu mimpi tu alam tu dia. Ii aduh koya maji naya mai tiya mai bupa kita. Cawla itu mah di kurnati kan tu cina situ power pone. No. Terma wenia alu mula cungu dulu di tengah jalan. Oh dunia, piao mai dah piao, miao mai dah miao, piao bangun miao cuat dah dijara. Di ujian aja dijengah, ni ada kalah ni dah bala. Oya lale, doka bala. Naa lale, doka. Tiara lale, doka. Lawan orang ni ni, ni doka leka apa macam? Macam apa? Tawi ganja, ganja le. Tawi ganja. Tapi lawan orang itu lagi ada kunatika. Kesi dia kunade, kalai. Oh, ini naik ke ini mimi lah tu. Lemah tu mami dapat tabai tu. Oh, kalai kerap. Oh. Oh, mami mimi mulai tu. Ah, siapa? Oh, kalau dah macam, payah alam nong ni ni kan? Payah sesi ikan siapa? Tontor mana? Daya atom mana? Nampu ka kalai dah. Sejauh ini mimi dah lakukan payah dah lakukan. Tontor bici payah ni mana? Nenek ni makan ni, sejauh ni mimpi me. Sana siapa yang tontonan mimpi ya? Pepeyan sura itu bawa tu mana nama ni lagi? Pepeyan tu sura sura kau yang terawali itu ada bawa juga bawa ni. Belakang cium ni apa sura? Pepeyan tontonan mimpi pepeyan zakat deh. Mesti itu tu tiga mana? Tu tiga logi dah tiga ni. Logi mana ni yang kata tu tahu? Pepeyan kesi cemala, sejauh ni mimpi sejauh mana? Anak bujang sahaja kok. Ini matuk kalau letter dan memi, ha sekarang urusan cuma, ha di mana, oh di sana dia nak pahami nama, mana ni jengah letter ni, bila sekarang urusan natal, ha urus yang lega letter dia, lima hari kalau si, di luar kami tu yang para bisoy, kan hari tahu, pungi pun sejuk lah, sejauh pun sejuk lah. Sejauh pun sejuk lah. Pasir sini leh, ha. Mana macam ni ada mete, semua ada ke, dia macam ni nama tau, ha? Misi mau, misi kau je kau sa, okey pakai, tu dia nama dia, ngah dia tu macam
ยกจิตมงคลยกกว่าประเสริฐธรรมมันคุ้ยชินหมดแต่เตียวเนี่ยแหละเนี่ยดัดไก่ปืนปังแค่เนี่ยมาต้องซาลมเนี่ยอี้เรื่องปี้นี่แหละเอ๊ะนี่เราไปแล้วก็ตั้วไอ้ที่หมายเยอะซะมาไอ้เจ้าเป็นหลุดเนี่ยเอาไปแล้วก็ตั้วพุ่งนี้จ้ะไอ้นี่ งูรู้งูยูรู้งูเพี้ยนรู้ตาตาหน้าบ่าวเงาหลานรู้ดีโตเตียมีหน้าสึกกุมกุมเลยไอ้รู้ดูมิวรีตาตาหน้าบ่าวเงาหลานรู้ตาหน้ากว่าจ้าหลานยอมีรู้ยะสันดาอไดตาหน้ากว่านี้อาชาวยอมกุยจีเดคัดแต่เนี่ยสวยบาเพชรสิมาเสียบ่าวเนาะเสียบ่นี่บาเนี่ยกุมนี่บาเนี่ยคัดแต่เนี่ยสวยบาเพชรสิมาเสียบ่าวเนาะคัดตรงๆสวย พี่เราตัวเราเปล่าเลยเด็กมะกาวมะกาวเอาบุญดีเอาบุญดีดูปุ่งยืนแบบมะกาวลูกจางยังตาลุลุตาดำน้ำปุ่งยันตีสิงห์ปุ่งยันวันตาวัดลาบีโนตาดำน้ำปุ่งยันเนี่ยไพร่จะลูกของเราไม่ต้องเงินเนี่ยสิว่าเชี่ยปุ่งชิงกันไม่ใช่เป็นอะไรลุลุยากเพราะเป็นอะไรปุ่งยันจีมามาแต่ลุลุยากอ่า อันเมลีตาหน้าบอกมาตรงนี้เนี่ยอันนี้ไงเลยเมลีก็เลยบอกชินิจีมองดูหน้ามองดูหน้าทุกคนเนี่ยอันเมลีในงานจะทำมากติกากำลังนาสรียาปัญญากิจก็อันเมลีทุกคนเนี่ยชินิจีมองดูหน้าเดียวกันเลยดูเรียกวินเนี่ยกูวินจีได้แต่กระมังกอง ดูเรื่องนั้นวันนี้ดูเรื่องนั้นก็อาทิตย์นี้จีมานาลีจีนะงั้นเราไปเอาของมาบุตรชิดเดียวงั้นเราสักแต่ตาบุตรชิดเดียวไม่ดูว่าเราควรจะบุตรมานาลีจีหรือลาสันแต่ตาเอาลงมาเอาลงมาคดีเนี่ยฮะล่ะกว่ากูมานาลีจีนี่เราก็มองตุนนั่นนะเย่ตีเมตีเนี่ยขาดละงูแม่ดูดาวมาไม่ใช่หรอกเอี้ยน้องขอจุลัยเดียว ผมไม่รู้ก็ไม่ใช่ด่าเอี้ยนขอจุลาบ่าวด่าน้ำหนูใครนะบ่าวหรอยูยูหนูใครนะไซนี่วันนี้เนี่ยละไซนี่วันนี้ตัวพี่เอาบุญยากผมยินดีว่าจีนถ้าเดียวนะฮะแต่ก็ลงสุดแล้วนะผมยินดีนะมึงจะโกงมีเยอะนะโกงคนอะไรเนี่ยโกงมาว่าโกงผมยินดีว่าจีน อะไรยุบดินจีรานะมาจีเลยที่พวกนี้เดี๋ยวเราดำน้ำพวกนี้ที่พวกนี้เป็นยังไงงาพวกนี้เป็นยังไงตู้เซ็ตเป็นยังไงเงาเซ็ตเป็นยังไงเอริมาตุการ์ดวาร์มาตุการ์ดดีเด้อเป็นยังไงลงจีเฮ้ยโยยาวกายาวเฮ้ยเข้าใจที่จะได้ยาไม่มาในไงตามไงโลกแบบยังจีเป็นยังไงอะไรเว้นเนี่ยมาเด็กเกตยามเมื่อกี้เด็กเจ้าเสียมกาวนาตองไงเด็กเจ้าเสียกาวไงเฮ้ยเดี๋ยวเราไม่รู้เด็กเกต ที่สัจจะเรียกเนี่ยพิเศษเนี่ยตัวเราหน้ามีเนี่ยตัวตาตัวทองมาสุดแล้วแกรามาตุบาตุรามาเนี่ยแบบตัดตรงสองนุยสันเนี่ยสองโมสันเนี่ยสองซองสันเนี่ยสองป้าเอียก็มาตัดสองเลยป้าหิมาเบียมเลยเนาะอาสองเนี่ยสองเนี่ยสามเนี่ยสองเนี่ยวันนั้นนุยนะแม่นุยอะไรโอ้สามเนี่ยสองวันนั้น อีไปเอ้ยก็มาเลยลูกเขาเนี่ยนุ้ยโมซ่ากันที่จะสอนเนี่ยหรอพี่เราหน้าตาเราปกติเราตึกเก็ตนุ้ยลาบิมาทำให้ตาตาโอ้มองตัวเราปุ้ยกว่าบิเมย์บิฮ่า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 ฮ่
ตัวนี้ปัดตะตินตัวตินน่ะตะกาละมาดีโยยันวะอลุษิญตัวมาดีโยอะลุชดตัวละตะตัวละแกตุตานะมองตุนันละกูก็ว่าแม่ๆตะมะละเนี่ยว่าตุตาตอถั่วตัวมาสุดะจังทุกพยาอะล้องเนาะดิตะตอ29ปีอะอูยอนาอีอตวยดิยุตวะนี่ล่ะนี่ก็ไม่มีบ่กูเนี่ย
ตาเปลี่ยนตุ๊ดาโดดถอดมาสรุปตุ๊ดเสียเนี่ยบาผิดเสียเนี่ยสัจจาเรเนี่ยอะไรตะชู่มีบ้านเนี่ยบ่ได้ลุงแกทุติยสกันมาเลยเจ็บมาสรุปแม้ฮะไม่ละจุงกันเลยแกกะเลียอะตะกะเจ้ามาละซ้อเตียสกันลาไว้ยมวยมีได้กันตะเอี้ยนเนี่ยเนาะอะเมมีบ้าก็ปลุกติได้อะติเลยงาละจองจะได้เมตตามาได้ ผมนี่ออกมาบ่าแล้วสกาเลยบอกว่างั้นเลยบ่ได้พี่ตะงาวุชเนี่ยบอกว่าต่อไม่อยากต่อไม่อยากตะกะลุงนี่บอกดิปัญญามันกำมกำมันน่ะถั่วล่ะงาทุกข์ยอกกะเลียะโมยะดิอตาสิอ่ะเตปอตะโกกว่าหึพะยาต่อถั่วมาสรว่ามานะต้าตะโหลเว้ยหึล่ะเฮ้ยงั้นมาแล้วดิเว้ยจิตมาเลยเลิกไม่เอาแล้วก็อโปรีมั้ย ลงเยดาเส้นซาอะหัวกะกะเลยินเจ้เลยมาได้ลูจี้ยินเจ้เลยมาก็ป่ะมาสุดยาแล้วเลยเวลูจี้สรแล้วเวยินเจ้เลยมาพ่นมาละแค่ฮะลูจี้ก็เลยยินเจ้มาละพ่นเสียละแกยินเจ้เลยมาละกะเลยดูละลูจี้ดูละเฮ้ยมันต้องมาลูจี้เลยมาไม่ได้ป่ะแกลูจี้เลยไม่เลยมาอูล่ะเลยมาป่ะแกเดี๋ยวมาแกไม่เลยมาอูล่ะเลยมาป่ะเลยเลยแน่เนี่ยก็ค่ํามาป่ะ ก็เรียกเนี่ยเล็งโบราณสามโบราณใส่กูนะชื่อจ้ะเปลี่ยนๆเฮ้ยๆๆแล้วกวยอ่ะไอ้กำมาเลยตุ๊ดตุ๊ดตาตุ๊ดตาเปลี่ยนกวยอ่ะจะเสียเนี่ยด้วยน่ะมาดูแม่ก็ไม่ปองมาเจอตั้งตุ๊ดมาชาแล้วก็ฮะแล้วก็เลยตายกันอากุตุนะกระซักกันตุ๊ดๆๆๆฮะเตยก็ลงจะปู่เนาะอ่าเดี๋ยวไอ้เนี่ยทานเนี่ยก็มาดีแล้วนั่นเตยอยากกันแล้วเคยได้นะจะทําอะไรลูกกับกันแล้วมาเนี่ยชะตาตุ๊ดอ่ะสนิทชีเนี่ยแต่ก็ไ
ပါဘုရား။ အဲ့ တရား ပြန် တာ အဲ့ channel တရား က အဲ့ ကောင် မှာ ပြန် တာ သူလည်း အတူတူ ပဲ။ သုံး ယောက် အတေး နှက် တာ တယောက် အရင် ပြန် ရင် channel တရား က အဲ့ ပြန် တဲ့ လူ အကြောင်း ကို ပြော တယ်။ အဲ့ တော့ မေး အောင် တငယ် ချင်း 3 ယောက် ခဏ တော့ တငယ် ချင်း 9 ယောက် ထင်လို့ ဆို တယ်။ นะเกเรเกเรนมาละนะรู้สึกว่าตะเนเนงาหยอกขึ้นเลยสุดละเนาะไอ้ตัวงาหยอกปอมมีสกาเปาะยินอะเย็นซုံးเปลี่ยนมานอกซုံးมาเปลี่ยนเปลี่ยนอะเย็นซုံးเปลี่ยนมานอกซုံးเปลี่ยนตัวจริงอะเย็นเปลี่ยนแต่ตัวนี้นอกกันเปลี่ยนกับอะเต็ดเนี่ยมันนี่มาเปาะดา ก็มาเลยไอ้หลุอตินัตตะนี่ดูยากกว่าชื่อดล่ะใช่ครับโมรินีโมรินีเนาะฮะโมรินีอตินัตตะก็ตะเพียพ่อนี่เล็งก็ตะเพียนบิโมอ่ะอ่อนน่ะเนาะตีหลุเปียเสื้อซาเป้เกกองนี่อะจ่อเพนอกๆอล้องๆอะฉิงน่ะปารมีตอนตุ๊กเป้สอยยอกตอกมูนี่ยอกตอกมูเกลิ อ่อนัดดุนะเมนัดเดะตะเกรันตั่วๆกูจ่าละเวนะเมจิเปะมาเมนะเมนะเดะมาตุโกตุนาตุเอไอ้เจ้ามาโออี้เนี่ยเดะฮาระไบโออูขอเลยกูรออูอ๋ออะอูอี้ดาเมจิชอบใส่จนกออะลูโอมาไลมาโอมาบอกูรออูมาบอกเฮ้มาโอจิงงาเมียอูโอมาโอมาพาเปิ้ลโลคานาชิมาชิโลคานาชิโอมา ดูยาเกเกเกสมองสมองสมองอะไรก็ไหนอ่าได้ปูซูบาละปูอย่างลูกมะนี่ญีหลุดทัวหลุออลุเฮ้ถ้าบายดูอนาขอได้กูรออนาอนาอนาเอ้จ๊อกใส่ไอ้หลุยอมมานามาไลอนามาบ่กูรอมะนาเปยะนามบ่นามะนาจิมวนเมียอูนามาบาเปิ้ลโลกันดาชิโลดาชิโลดาชิโลครับเราเนาะจินะมาแม่คาเทกว่าพี่ สมมามากกว่านะครับไปเนี่ยก็พออุเรียแล้วถั่วประสาทก็อ่อมอยู่นะเมลุนี่ก็ถั่วแล้วละไรอ่ะนาเฮ้ใครอยากไปรู้สู้ล่ะอะเฟ่ขอแล้วก็อะเฟ่อะเฟ่อ๋ออะเฟ่ตัวอะไรล่ะเออเดี๋ยวๆนะเฟ่งาอะไรขึ้นมาล่ะฮะขึ้นมาก็ก็ไม่ขึ้นไปอ่ะเฟ่อ๋องาดําไม่รู้ไม่จုံจริงมาให้ไม่อยาก ตาเปิ้ลโหลอ่าโหนาดิเปิ้ลเลยกระดิเปิ้ลย่าล่ะบ่ทําไมสั่นหมดอ่ะส
ปล่อยนี่ล่ะสภาเนี่ยทุบๆเนาะสึกกวนซาวปล่อยแล้วก็ปลูเลยสภาปล่อยล่ะตัวเนี่ยสึกกวนซาวปล่อยเนี่ยมาออกนี่ล่ะใช่มั้ยพยายามเราดีตัวๆได้จ๋าๆโหชินน่ะจริงๆอยู่ได้เลยดีว่าพอไปอ่ะเออเอาก็ไอ้ตรงบ่าวมันน่ะไม่ไอ้ตรงอยู่บ่าวมันเออบ่ทําไม่ได้เนี่ยกูคิดอยู่ไอ้ตัวบ่าวมันเนี่ยอ๋อได้ครับครับเอาไปเลยครับ ดีบาเลยนาวจาละมามานานไม่ถูกไปแล้วยะถ้าเราไม่ลีอยู่แต่ตะเปญจะก้าวหน้าปาริกะนั้นยิ่งตะบ้าอุดอ๋อရှင်အရှင်ခုနကလမ်းမှာပြည်တယ်ကိုချင်းနာချင်းနေချင်းနေဟုတ်တယ်အေးအဲ့ဒီအိုနာတီကလွတ်အောင်ဆိုတော့ယွတ်ဝတ်ကြောင့်ယုံထက်လို့အဖို့မမီတကူဒီဘာဝနာတမတနဲ့စီပြန်အတွင်းအဲ့ဒီအိုနာတီဒုက္ခတွေလွတ်ရအောင် ชาณีดากูรออ่าโอเคเนาะโอเคโอนาเดชิดะโอนาเดลุยะเลยชิเมะสรอกแกๆเปียเมงั้นเนาะเปียนาเวกะญีโตบะเพตอถั่วบาญันเนี่ยโตถั่วบาเวกะญีเนี่ยโตถั่วบาโกมิมิโตถั่วโอนาเตดิ 3 จันทร์เนี่ยอุณาติหมดโลกบาตันตระบวชบวชตันตระกูติอะล้อมกับนรกตระบาญญายะตะยุคฤเลไม่ได้นี่น่ะอุณาติไม่ได้อยู่ล่ะไม่ได้ครับบาญญายะไม่ได้ครับคติดีดีเลยเฮ้ยตาลีก็ญัญญะเฮ้ๆๆอะไรก็ให้อย่าไปโด อ่าบ่เนี่ยอ๋อมณีก็มางานเลี้ยงอย่างเดียวยังคงลาတော့หมกก็ตัดสอดเส้นน่ะยังตัดสอดล่ะถ้าพ่อเนี่ยพ่อนี่ไปติอัตตะเตยตรงนี้สิวินกระโดดท้องจ่าได้เบกะลาลาลงเบทวามาลงต้วยๆมีแต่บ่าวฮะตุตาจองติลงเบกะลามาเบกะลาลาลงเบทวามาลงเออพ่อกระโดดคิดว่ายังคงทวามาบาทวาลงมาอเล็งทวาขันตัวไป เออเดี๋ยวเลยอุณาติรีไม่ได้ด้วยหรอครับไม่ได้ครับปัญญาครับตาดูตะเจิงต้องขอมั้ยเนาะตะเจิงต้องขอมั้ยแพ้เนี่ยมตาตัวอู่น่ะชุดติต้อได้มั้ยปิเสมงมั้ยแพ้เนี่ยโอ้ตะเวกอวีเนี่ยก้าวอย่างเนี่ยลุ ตุ๊ญาจุ๊ยะเมจาซีกะเจ็ดดอกเมเจ็ดขาเจ็ดเนี่ยโหยีเว้ยยောက်เดะขาเจอแล้วก้าวออกมาเสียงเปียแห่ตาตาเวกะนัดย่ามาก็ไม่ใช่กงทุกกงใหญ่ปิ่ลงเงินๆเนี่ยตีได้ขาเจอแล้วอีตุ๊เงินๆเนี่ยตาเวกะเนี่ยย่ามาคําป่ะจิซันเงินๆเนี่ยก็บาเยอะกันไม่มีโหเปียดาตุ๊ญาโหอ้ายเจ้ามาดูยอกดิปาได้ล่ะป่าวครับโอเค แล้วเนี่ยบอกตัวตัวต้องมาคลายนะเสียงล่ะถ้าอย่างตาวีกะเนี่ยไม่ปายเนี่ยตะยามะชาเนี่ยเปล่าก็เลยตาวีกะเนี่ยไม่ปายเนี่ยตะยามะชาเนี่ยอังโลก็เลยล่ะคิดแต่ละอะล้อมเนาะติตะตะเมนตาตั่วๆบาเบตันตระโกปิดาอ๋อครับถ้าอย่างอเทเจนเนี่ยโอนาเตหิอวะตันตระเปล่าก็เลยอเทเจนเนี่ยโอนาเตหิอวะตันตระไปบวชตันตระไปปัญญายะ ตาวิญญาณเนี่ยขันธ์บ่บ่ยอมหรอกเนี่ยเลยว่าขันธ์ก็ผิดเปลี่ยนสุญญังงาผิดผิดแต่แท้มาแล้วอแท้มาล่ะครับผิดเปลี่ยนแล้วก็อแท้จั่นล่ะครับผิดแต่แท้มาก็อแท้มาล่ะครับผิดเปลี่ยนแล้วก็อแท้จั่นล่ะครับผิดแต่ก็มวยผิดตาก็ผิดผิดตาก็ผิดผิดตาก็ผิดแต่ก็ตัวก็ไม่ตัดอแท้มาจั่นเนี่ยมวยโอนาเตติ ขันธาตันตระเตอเทมจันทร์เนี่ยมวยเตติขันธาตันตระขันธาตันตระก็ปิ๊ดออกปัญญายะวิปัตตนาปัญญายะขันธาตันตระก็ปิ๊ดออกปัญญายะปวัตตันตระก็ปิ๊ดออกตังเวราขันธาตันตระก็ปิ๊ดออกตังเวราไอ้วิปัตตนาญาณก็นี่เบญญังโกเจตุอยู่เบญญังโกเจตุอยู่เฮ้ยเบญญังอ่ะบรรลุก็ไม่มาอยู่เบญญังก็ไม่มาอยู่
ဘဝတန္တရာကိုနာသင်ဖို့ဘာသစ္စာဒုက္ခသစ္စာခန္ဓာတန္တရာဖြစ်ပြဖို့ဘာသစ္စာဒုက္ခသစ္စာဒုက္ခသစ္စာခန္ဓာတန္တရာဖြစ်ပြခြင်းကဘာသစ္စာဒုက္ခသစ္စာဘဝတန္တရာကိုနာသင်ရအောင်ဘာသစ္စာဒုက္ခသစ္စာခန္ဓာတန္တရာဖြစ်ပြကဘာသစ္စာဒုက္ခသစ္စာသိတဲ့ဉာဏ်ကသိတော့အဝိဇ္ဇာတဏ္ဏအစရှိတိလေသာတွေကသိရပါဘူး။အမှုရဲ့ပြည့်ချုပ်ရနေရတဲ့ရကသိရပါဘူး။သစ္စာကလည်းချက်လေ။သိရပါဘူး။တဏ္ဏကိုအမှန်မြင်လို့သစ္စာဆိုင်တို့ဒီမှာသာရပါတီကိုတီးရမယ်လို့ဆုံးမြတ်ချက်ချ။ဣဉ္ဇဏ်နဲ့တဏ္ဏနဲ့ပြန်ဆောင်မယ်။နိုင်စေသွားလို့သာလို့ခေါ်။